ምን ተለቪዝዮን ደውለት ኤረትርያ ሰላም እት ቀድም፣ ትረይሞት ቅሩብ እንደ ገብአኩም ታብዑና ለህሌኩም ሓይሳም ወሓይሳት መተቅብለትና ሰዓት 8 ጋብእ ለሀለ እግል ለሰዓት ለዱሉይ ለሀለ አክባር ቀበት ዐድ ወካርጅ እግል ቀድም እኩም ቱ። ሰልፍ አርእስ አክባር። ረኢስ ኢሳያስ አፈወርቂ አውራቅ ሽቅል 11 ሰፊር ትከበተ። ኩልየት ሐርስ ሐመልማሎ 327 ደረሰ አድሐረት። ዮም እበ ገብአ ናይ ላቦራቶሪ መርመራታት 35 መዋጥን ኮሮና ቫይረስ ረክበዮም። ፈረንሳ እት ምውዳቅ ጸሓይ ትወድዩ ለጸንሐት ዐመልያት እግል ተአትካርሙ ክምሰል ተ አትአመረት። ሕኩመት ግብለት አፍሪቅያ ነዓር ሸዐብ እግል ትክረዕ 25,000 ዐስከሪ እግል ተአዚድ ክምሰልቱ ሸርሐት። አንፋር ድወል እትሓድ ኤውሮጳ እስክ ሰነት 2050 ለለአከስሕ ጋዛት እት በሐር እግል ልትከረዕ አተፈቀያ። ዲብ ተፋሲል ለአክባር እግል ንትዓዴ። ረኢስ ኢሳያስ አፈወርቂ ዮም 15 ጁላይ አውራቅ ሽቁል 11 ሰፊር ትከበተ። ታምም ጽበጡ ምን ሓምድ አቡበከር። ርኢስ ኢሳያስ አፈወርቂ ዮም 15 ጁላይ አውራቅ ሽቁል 11 ሰፊር ከበተ። እተ ዲብ ዴዋን ደንደን ለገአት ሙናሰበት፣ አውራቅ ሽቅሎም ለሰለመው ሳብታም ሱፈራእ እት ደውለት ኤሪትርያ እንደ ገአው ለሸየመው ሰፊር ጅምሁርየት ቻይና ቻይ ጌ፣ ሰፊር ጅምሁርየት ኢጣልያ ማርኮ ማንቺኒ፣ ሰፊር ጅምሁርየት ፈረንሳ ሞሪየል ሶሬት፣ ክምሰልሁመ መመቅረሐይት ሙአሰሰት ሙነዘመት መጅልስ ቅራን እት ኤሪትርያ አማኮቤ ሳንዴ ቶም። እምበር እሎም፣ ሱፈራእ ያባን፣ ጅምሁርየት ኮርያ፣ ጅምሁርየት ታንዛንያ፣ ኮንፈደሬሽን ስዊዝ፣ መምለከት ኔዘርላንድስ፣ ጅምሁርየት ዚምባብዌ ወመምለከት ኖርወይመ፣ ክምሰል ሱፈራእ መትሐርከት አውራቅ ሽቅሎም እግል ርኢስ ኢሳያስ አፈወርቂ ስሉማም ሀለው። ዲበ ሙናሰበት ለሱፈራእ ዐላቀት ድወሎም ምስል ኤሪትርያ እግል አተረዶት እት ለትፈናተ መጃላት ለገብእ ተዓውን እት አደቀቦት ክምሰል ሸቁ ሸርሐው። ሰፊር ጅምሁርየት ቻይና ቻይ ጌ ምስል ኤሪና እተ ወደየ ሙቃበለት፣ ኤሪትርያ ወቻይና ታሪከይት ትርድት ዐላቀት ወሸራከት ክምሰል በን እት ሸሬሕ፣ ምስል ርኢስ ኢሳያስ አፈወርቂ ለወድዩ እት አሳስ ትሩድ ለረከዘ ህድግ እግል ለዐለት ዐላቀት ለለደቅብ ክምቱ ወደሐ። እግል አሚን ዓም ሙነዘመት መጅልስ ቅራን ዲብ ኤሪትርያ እንደ ወከልኮ እግል እሽቀ ምን ሸየምኮ ሐበን ልሰመዐኒ ለትቤ መመቅረሐይት ሙአሰሰት ሙነዘመት መጅልስ ቅራን ዲብ ኤሪትርያ አምኮቤ ሳንዴ እብ ተረተ፣ በዐል ሸርከት ሩእየት ዐማር ኤሪትርያ እንደ ገአት ክምሰል ከድም አከደት። ኩልየት ሐርስ ሐመልማሎ 327 ደረሳይ አድሐረት። ዝያድ ተፋሲሉ ምን ሙሰ መሐመድ አድም። ኩልየት ሐርስ ሐመልማሎ ዮም 15 ጁላይ ዲበ ለወዴታ ሽሩጣት ዳፍዖት ኮቪድ 19 እት ወግም ለአቴት መናሰበት መድሐራት፣ እብ ሴዕ መጃላት ተደርሶም ለዐለት እብ ዓመት 327 ደረሳይ በህለት 163 እብ አወላይ ዲግሪ ወ164 ህዬ እብ ዲፕሎማ አድሐረት። ለአድሐረው እብ መጃላት ሐርስ እቅትሳድ፣ ዕሉም ሐርስ፣ ዕሉም ዘሪእ፣ ዕሉም ሐምለ ወፈዋኪህ፣ ርዝቅ አርድ ወድዋር፣ ሕፍዘት ዓፍየት ብቅል፣ ሕፍዘት ዓፍየት ንዋይ፣ ሀንደሰት ሐርስ፣ ወእብ ርዝቅ በሐር ዕሉም ነብራ ወባዮቴክኖሎጂ ቶም ድራሰቶም ለአትመመው። ዐሚድ ኩልየት ሐርስ ሐመልማሎ ፕሮፌሰር ወልደአምላክ አርአያ እተ ለአስመዐየ ከሊመት፣ ሀደፍ ናይለ ኩልየት እብ ዕሉም ሐርስ ብቅዕት ቅወት አዳም እግል አፍረዮት፣ ዲብ ዕሉም ሐርስ ለረከዘ ብሑሳት እንደ ትሰርገላ፣ እተይ እብ ቅያስ ወኖዕየት ዓበዮት ክምሰሌሁመ፣ ጎማት ሐርስ ሂበት ወተክኖሎጂ ሐርስ ዲብ ሐረስቶት ዐደዮት ክምሰልቱ ዲብ ሸሬሕ፣ እትሊ መጃላት እሊ ተረት ዛይደት ተአገደ ክምሰል ህሌት ሐበረ። ፕሮፌሰር ወልደአምላክ እንደ አትላ፣ ናይ ሕፍዘት ዓፍየት ንዋይ 4 ሰነት ናይ ዲግሪ በርናምጅ ዲብ 6 ሰነት እግል ወቀሎት፣ እብ ዶክቶር ሕክምና ንዋይ እግል ልድሐሮ መንሀጅ እንደ ዳለ ወሳደቀ እቱ ለበርናምጅ ዱሉይ ክምሰል ሀለ ወድሐ። ዲብ ደንጎበ ህዬ ድሑራም ለረክበው ዕልም ዲብ ሽቅል ዲብ ተጠውር ሐርስ እግል ልክደሞ ቡ ወፈሀሞም እግል ለአደቅቦ ትፋነ። ኩልየት ሐርስ ሐመልማሎ ወራታተ ምን ተአነብት 5472 ደረሳይ እብ ለትፈናተ ምህናት እድሕርት ህሌት። ሐብሬ ምን ውዛረት ዓፍየት። ዮም 15 ጁላይ እት መራክዝ ክልኩል አቃሊም ምግብ፣ ዐንሰበ፣ ቅብለት በሐር ቀያሕ ወጋሽ በርከ በገብአ ናይ ላቦራቶሪ መርመራታት 35 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 12 እት አስመረ አቅሊም ምግብ፣ 12 እት ከረን አቅሊም ዐንሰበ፣ ስስ እት ባጽዕ አቅሊም ቅብለት በሐር ቀያሕ ክምሰልሁመ ሐምስ እት አቅሊም ጋሽ በርከ በህለት፣ አርበዕ ዲብ ዐሊ ግድር ወሮት ህዬ ዲብ ሃይኮታ ክልኩላም ለዐለው ቶም። እሊ ክእነ ዲብ እንቱ እት እስብዳልየት አቅሊም ግብለት እንደ ትከልከለው መራዐየት ገብእ እግሎም ለዐለት 72 መዋጥን እንደ ሐየው ሱርሓም ህለው። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ አምዕል እለ 6382 ባጽሕ ህላ፣ 6020 ምን እሎም እንደ ሐየው ለትሳርሐው፣ 30 ለትወፈው፣ 332 ህዬ አስክ እለ ዲብ እስብዳልየት ልትዓለጆ ለህለው ቶም። ውዛረት ዓፍየት 15 ጁላይ ሰነት 2021። ፈርዕ መዋሰላት ምድር እቅሊም ምግብ እት ራቀቦት ፈዓልያት በዐል መዝ መዋሰላት ምድር ለፈግረ ቀዋኒን መምርሕ ካድም ሰርግል ክምሰል ሀላ ትሸርሐ። ተፋሲሉ ምን መንሱር ዑስማን። ፈርዕ መዋሰላት ምድር እቅሊም ምግብ እት ራቀቦት ፈዓልየት በዐል ሰልጠት መዋሰላት ምድር ለፈግሮ ቀዋኒን ወመምርሕ ካድም ስርጉል ክምሰል ሰርገለ ሸርሐ። መስኡለት ለፈርዕ አሰይደ እሙን አፈወርቂ እግል ኤሬና እተ ለሀበተ ሐብሬ፣ እት ራቀቦት ደፍዕየት ከደማት መዋሰላት ሸዐብ፣ መርመረ ዓፍየት መካይን፣ አከዶት ሀለዮት ርክሰት መኪነት ወብዕድ ወራት ሰኒ ክም ትሰርገለ ወደሐት። ምን ሰነት 2018 አስክ ሰነት 2019፣ እብ ዓመት ዝያድ 45000 መካይን መርመራ በህለት ቦሎ ክላውዶ ክምሰል ወዳ ለሸርሐት አሰይደ እሙነ፣ እት ወክድ መርመራ እብ ገሌ መስኡልየት እባ ለኢለአገርሶ ሰብ መካይን ለገብእ ቅሽሽ፣ ምን መናፍዑ መደረቱ ሰበት ዘይድ፣ መንገፎ አርወሕ ወሙምተለካት እግል አድመኖት፣ ሰብ መካይን መደጋግ እግል ሊደው ፋና። ድራሰት ሰወጎት መካይን እበ ከስስ ህዬ፣ እት አቅሊም ምግብ ለበዝሐ ምን ስኒን ብዙሕ ለአዶረ መካይን እብ ሐዳይስ እግል ልትበደል ምን መጽአ፣ እት በቃዐት ሜርሐት መካይን አሆታይ ተቅይር ልሰጀል ክም ህላ እት ሸርሕ ህዬ፣ እት ሰነት 2018 ወሰነት 2019 ምን አወላይት አስክ ሓምሳይት ሩክሰት መካይን ለቦም 59000 ክምሰል አጀደደው አፍሀመት። እት ፈርዕ መዋሰላት ምድር አቅሊም ምግብ መስኡል ወሕደት ራቀቦት ክጡጥ መካይን አሰይድ ዑቅባጼን ኪዳነ እብ ተረቱ፣ ምን ሰነት 2018 አስክ ሰነት 2020 ለትፈናታ ኪደት ቃኑን ለወደያ 1549 መኪነት እት ቃኑን እንደ በጽሐያ፣ እብ ጀምዕ 4.8 ሚልዮን ናቅፋ ክምሰል ጃዘያ ሐበረ። እት ደፍዕየት ታክሲ ወብዕድ መዋሰላት ሸዐብ እት ገሌ አውካድ ለትትረአ ኪደት እብ ሸፋግ ሕሉል እግል ልግበእላ፣ መትነፈዓይ ክእን መዋዲት እት ልርኤ እቱ ወክድ፣ ዕልብ ታርገት ናይለ መኪነት እንደ ሰጀላ፣ እት በዐል ሰልጠት መዋሰላት ምድር እግል ለሐብር፣ አሰይድ ዑቅባጽዮን እብ ተውሳክ ትላካ። እት አቅሊም ምግብ ጅህድ ትሩድ እግል ፊራሮ አክደር እበ ትብል ሰቅራት 1 ሚልዮን ሸትለት እግል ልትሸተል፣ እት ዮም 13 ወ14 ጁላይ ፊራሮ ዋስዕ ትሰርገላ። ለእት ድዋራት ቤት ገርጊሽ፣ ድዋራት ባሊኔኪ ወማይ ስርዋ ለትሰርገለ በርናምጅ አዳለዮት ሕፈር ወሸቲል ሽተል ዕጨይ ክምሰል ሸምል ወኪል ኤሪና ሐበራ። እት ሸሪከት አስመራ ፍላወርስ መስኡል መሽሩዕ ማይ ስርዋ አሰይድ ሱለይማን መሐመድ እግል ኤሪና እተ ሀበየ ሐብሬ፣ ምን ሰነት 2008 እንደ አንበተው፣ እብ ትሉሉይ ወራታት ሸትል ሰርግሎ ክምሰል ዐለው፣ ምነ ትሸተለው ህዬ 80 ምን ምእት እት ሰኔት ሓለት ክምሰል ልትረከቦ፣ ምን እሊ ካድም እበ ትረከበ ተጃርብ ህዬ፣ ዮም ዓመት እብ ዋስዕ እግል ለአተላልዉ ክምሰልቱ ሸርሐ። እት ቤት ገርጊሽ እበ ገብአት ኬዋ ህዬ፣ አንፋር ሸሪከት ብናእ ሳዋ ሐድ 3000 ሸትለት፣ አንፋር ሸሪከት ብናእ ሰገን ህዬ 6000 ሸትለት ክምሰል ሸትለው ተአመረ። እት አቅሊም ምግብ እትሊ ሒን እበ ፊራሮ ደረሰ ዐማር፣ ሐሽምት ጀብሀት ሸዕብየት እግል ዲሞቅራጥየት ወዐዳለት፣ ሸሪካት ብናእ፣ መሓብር ንዳል ወሸዐብ ዝያድ 1 ሚልዮን ሸትል ዕጨይ እግል ልትሸተል ዱሉይ ክምሰል ሀላ፣ ምን በዐል መዝ ዕጨይ ወሐይዋናት ከደን ለትረከበት ሐብሬ ተአፍህም። እት መዲነት ድባርዋ እግል ሰብ መአሰሳት ሸቃለ ወሀይበት ከደማት መዋሰላት እት ቃኑን ወመምርሕ እቱ ለረከዘ መሓደራት እት ዮም 12 ጁላይ ተሀየበ። ወኪል ቃይድ መርከዝ ፖሊስ ድባርዋ ሰይድ በእምነት ክብሮም እተ ሀበየ ሐብሬ፣ እግል ዘባይን ከድመት እተ ለሀይቦ እቱ መምርሕ ለጅነት መሃም ዳፍዖት ገሽለት ኮሮና እብ ካምል ክምሰል ለአተሞ ትፋና። እት ገሌ አውካድ ቃኑን ለከይድ መካይን ሕገ እግል ልግበእ እሉ ክምሰል ቡ እት ሸርሕ ህዬኒ፣ መአሰሳት ድጉጋት እግል ልግበአ ወፈዛዐት እግል ልሻርከ አትፋቀዳ። መስኡለት ቃኑን ወንዛም መዲነት ድባርዋ አሰይደ ንግስቲ ተስፋ ሚካኤል እብ ተረታ፣ ምን ቃኑን በረ ነሸቅያ መአሰሳት ምን ተሕዚራት አስክ ናይ ጀዛ ምስዳራት ልትነሰእ እተን ክምሰል ሀለ ዲብ ሸርሕ፣ ነዳፈት እግል ትትሐፈዝ ወከደማት ሳፊ እግል ለአድምና ትላኬት። ሐይሳም መተቅብለትና ሐቆለ መትዓደይት ዲብ አክባር ካርጅ እግል ንትዓዴ። ፈረንሳ እት ምውዳቅ ጸሓይ አፍሪቅያ መንጠቀት ሳሕል ድድ እርሃብ ትወድዩ ለዐለት ዐመልያት ዐስከርየት እት አወላይ ርቡዕ ናይ ሰነት 2022 እግል ተአትካርሙ ክምሰልተ አትአመረት። ተፋሲል ናይለ አስባብላ ምስዳር ምንመ ኢተሐበረት፣ እተ ዐመልየት ለከድሞ ጄሽ እግል ልፍገሮ ክምሰልቱ ረኢስ ኢማኑኤል ማክሮን እት ዮም 14 ጁላይ ሸርሐ። ምናተ፣ ፈረንሳ እተ መንጠቀት እት ተእሂል ለከድሞ ውሕዳት እግል ለሀለ እግላ ክምሰልቱ ሕብርት ህሌት። ብዝሓም አንፋር ጄሽ እብ ጀሀቶም፣ እብ ህጁማት ለከስረት ፈረንሳ፣ ብዕዳም ሰብ ሽርከት ድወል ጄሽን አስክ ለመንጠቀት እግል ልንደአ ትትላከ ክምሰል ጸንሐት ተቃሪር ሸርሖ። ፈረንሳ እርሃብ እግል ጋብሆት እበ ልብል ሀደፍ እት መንጠቀት ሳሕል እብ ዓመት ማሌ እብ ፍንቱይ ዝያድ 5000 ዐስከሪ ፋረት ክምሰል ህሌት ልትአመር። ምናተ፣ ለጄሽ እት ናይ መስኩበት ናይለ መንጠቀት ለአምጸዩ ተቅይር ክምሰል ይሀላ፣ እግለ ጋሪት ምን ቅሩብ ለደሉ ጀሃት ለሐብሮ። ሕኩመት ጅምሁርየት ግብለት አፍሪቅያ ነዓር ሸዐብ እግል ልትከረዕ ለትፈረረው አንፋር ጄሽ እት 25000 እግል ተአዚዶም ክምሰልቱ አትአመረት። ለሕኩመት እለ ምስዳር እላ ትነስእ ለህሌት ረኢስ ለዐለ ጃኮብ ዙማ እት ሐንተ ቀይድ ሐቆ ለአተ ለቀንጸ ነዓር ሸዐብ እት ለትወቀለት ደረጀት እተ ለበጽሐት ወቅት ቱ። እብ ሰበብ እሊ፣ እትሊ ሳምን ድውር ለሀለ ነዓር እብ ሑዱ 80 ነፈር ልትቀተሎ ዲብ ህለው፣ አማት ክምሰል ተሓከረው፣ አላፍ ብዕዳም ህዬ እት ሐንተ ቀይድ አትያም ክምሰል ህለው ተአመረ። እምበል እሊ፣ እት ረአስ መአሰሳት ለአንበታ ዘማተ ወደማር ዝያድ ልተላለ ክምሰል ሀላ፣ እብ ዕንቶም ለረአው አንፋር ሐበረው። እብ ሰበብ እላ ጋሪት እላ፣ እት ብዙሕ መዳይን ናይለ ዐድ መጋድዕ አሳስያይ ጠለባት ብዓመት ነብረ ወፔትሮል ህዬኒ እብ ፍንቱይ ክሉእ ክምሰል ሀላ ትሸርሐ። ለነዓር እት ምደት ሐጫር ምን ኢለትካርም፣ እት አዳም ወሙምተለካት ለጀረ ደረር ክምሰል እግል ሊዚድ ቀድር፣ ብዝሓም ጀሃት ፈርሀቶም ሸርሖ። አንፋር ድወል እትሓድ ኤሮጳ፣ አስክ ሰነት 2050 ቅያስ ናይላ ለለአከስሕ ጋዛት እት ባሕ እግል ልትከሬ ክምሰል ሸቅያ ትፋሀመያ። እምበል እሊ፣ ለድወል አስክ ሰነት 2030 ቅያስ ናይላ ጋዛት እብ 55 ምእታይት እግል ለአንቅሳ ለአተፈቀያ ዲብ ህለያ፣ ለእትፋቅ እግል ልትሰርገል እት ፔትሮል ለልትቀረር ቅያስ ድራይብ እግል ሊዚድ ክምሰል ወቅት ህዬኒ፣ ዝበ ፔትሮል እግል ለአትካርም በርናምጅ ክምሰል ሀላ ሰብ መዝ ናይላ ደውለት ሸርሖ። ምናተ፣ ለበርናምጅ እት ወክድ ፈዓሊ እግል ልግባእ ለሀላ በክት ጨቢብ ክምሰልቱ ምኤምረት እቅትሳድ እትሓድ ኤውሮጳ ፈራቶም ሸርሖ። ተቅይር ጀው እግል ዳፍዖት እት ሰነት 2015 ለትበጽሐት እትፋቅየት አስክ እለ ፈዓልየት ምን ኢረክበት፣ ምኤምረት ድዋር ቀጽበዮም ሸርሖ ክምሰል ሀለው ልትአመር። ሐይሳም መተቅብለትና አክባር ዲብለ ታምም ሀላ፣ እንዴ አተምም አርእስ አክባር እብ ድግማን። ረኢስ ኢሳያስ አፈወርቂ አውራቅ ሽቁል 11 ሰፊር ትከበተ። ኩልየት ሐርስ ሐመልማሎ 327 ደረሳ አድሐረት። ዮም እበ ገብአ ናይ ላቦራቶሪ መርመራታት 35 ምዋጥን ኮሮና ቫይረስ ረክበዮም። ፈረንሳ እት ምውዳቅ ጸሓይ አፍሪቅያ ትወድዩ ለጸንሐት ዐመልያት እግል ተአትካርሙ ክምሰልተ አትአመረት። ሕኩመት ግብለት አፍሪቅያ ነዓር ሸዐብ እግል ልትከረዕ 25000 ዐስከሪ እግል ተአዚድ ክምሰልቱ ሸርሐት። አንፋር ድወል እትሓድ ኤውሮፓ አስክ ሰነት 2050 ለለከስሕ ጋዛት እት ባሕ እግል ልትከሬ ፋሀመ። ዲብለ ተማም።